ນັ່ງຄໍຕົກແຕະແຊະພີ່ນ້ອງ ພໍ່ໃຫຍ່ພອນ ເມື່ອຍບໍ່ເຊົາ. ສະບາຍດີພີ່ນ້ອງສູ່ຜູ້ສູ່ຄົນ. ເມື່ອຍບໍ່ເຊົາ ກໍເລີຍພາປ້າບົວໃຫ້ມາຫາໝໍ. ບໍ່ແມ່ນປ້າບົວພາມາເດ້ ພາປ້າບົວມາຫາໝໍ. ລຸງພົນຄືເກົ່າຂັບລົດມາຫາທ່ານໝໍໃຫຍ່ເພິ່ນພີ່ນ້ອງ ແຕ່ວ່າມາຢູ່ເຮືອນກ່ອນ ມາຫາເພິ່ນຢູ່ເຮືອນກ່ອນ ຄັນຈັ່ງໃດກະມື້ອື່ນຈັ່ງຊິໄປກວດເບິ່ງອີ່ຫຼີອີ່ຫຼໍເນາະ. ລົງມາກ່ອນເຖົ້າ ເອົາລາວຂຶ້ນຄຽງໂລດມື້ນີ້ ໃຫ້ໄປຫາໝໍນີ້ຍາກ ຍາກແທ້ໃດ. ຄັນບໍ່ອີ່ຫຼີອີ່ຫຼໍ ລາວບໍ່ໄດ້ຍອມມາຫາໝໍເດ້ພີ່ນ້ອງ ລຸງພອນນະ. ສະບາຍດີຮອບຄ່ຳເດີຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ເປັນໝູ່ ຄືເກົ່າຄືເດີມ ປວດໄປໝົດພີ່ນ້ອງເອີຍ. ອັບເດດອາການລຸງພອນ ຍັງໄມ່ຮູ້ສຶກວ່າດີຂຶ້ນ ເພິ່ນວ່າຍັງເມື່ອຍຢູ່ຄືເກົ່າ ກໍເລີຍຕ້ອງມາຫາທ່ານໝໍ ໝໍໃຫຍ່ຫັ້ນແຫຼະພີ່ນ້ອງ ເພິ່ນເປັນທ່ານໝໍ. ຍາມຄືນຄືຊິນອນບໍ່ໄດ້. ໃຫ້ເພິ່ນວັດຄວາມດົງຄວາມດັນອີ່ຫຍັງຄັກແນ່ ແລ້ວກະເພິ່ນແນະນຳວ່າແນວໃດກະປ້າບົວຈັ່ງຊິພາເພິ່ນ ລຸງພອນໄປເນາະ ກວດເລືອດກວດຫຍັງກະວ່າກັນໄປ. ເມື່ອກ່ອນນະໄປເຊັກເບົາຫວານ ເພິ່ນບໍ່ມີເບົາຫວານກະເປັນ ເພິ່ນວ່າຍັງມີໄຂມັນໃນເລືອດ. ມີໄຂມັນໃນເລືອດມັນຄືເມື່ອຍແນວນີ້. ເອົ້າ ກວດໃໝ່ເບິ່ງ. ໄຂມັນໃນເລືອດມັນກະເມື່ອຍເດ້ເຖົ້າ ມັນຈະອຸດຕັນເສັ້ນເລືອດ ແຕ່ມັນມີໂອກາດເປັນອຳມະພຶກອຳມະພາດພຸ້ນເດີ ຄັນມັນເປັນແຮງນະເນາະພີ່ນ້ອງ. ມັນເປັນຫົວ ຜູ້ລາງຄົນນະ ເຂົາເຈົ້າວ່າ ອັນ ຊາຖາມໝໍເຈັບຫົວ ເຮົາບໍ່ໄດ້ເຈັບ ອັນນີ້ມົນແລ້ວເປັນວິ້ງຢ່າງດຽວພີ່ນ້ອງ. ຈ້ະ ມາລໍຟັງໝໍໃຫຍ່ເພິ່ນວ່າພີ່ນ້ອງ ເພິ່ນຍັງຕຽມການກວດລຸງພອນຢູ່ ມານັ່ງລໍເພິ່ນກ່ອນ ນັ່ງລໍທ່ານໝໍກ່ອນພີ່ນ້ອງ. ອັນນີ້ຄືບໍ່ແມ່ນແພດປະຈຳສຸກສາລາເດີພີ່ນ້ອງ ອັນນີ້ເພິ່ນເປັນທ່ານໝໍໃຫຍ່ ແຕ່ວ່າເພິ່ນອອກເວນມາແລ້ວ ກໍເລີຍມາຫາເພິ່ນຢູ່ເຮືອນເນາະ. ເພິ່ນກໍຊິມີແບບເປັນຄ່ອນຂ້າງຊິມີຫ້ອງສຳລັບໄວ້ຮັບຄົນໄຂ້ໂດຍສະເພາະຫັ້ນແຫຼະພີ່ນ້ອງ. ສຸກເສີນມາເພິ່ນກະເອົາໄປໂຮງບານຄືກັນ. ໄອບໍ່ໄດ້ໄອ ບໍ່ໄດ້ໄອ. ນອນ ນອນຄົນໄຂ້ ຈະໂມ້ຫຼາຍ. ເມື່ອຍໃນທ້ອງ ມັນບໍ່ໄດ້ເມື່ອຍ. ເມື່ອຍຢູ່ລຸງ ໃນທ້ອງເມື່ອຍ. ເມື່ອຍແບບລອຍໄປປວດໝົດ ມັນກະຕຸນກະໂຕ ແລ້ວກະໜັກຫົວ. ຂ້າງດຽວຫຼືສອງຂ້າງ? ໝົດສອງຂ້າງ ແລ້ວມັນຂຶ້ນໄປງ່ອນ ມັນຂຶ້ນມາ ລາງເທື່ອມັນໜ້າມືດມາແລ້ວເຫື່ອແຕກຜູ້ໃດ. ເປັນຈັກມື້ແລ້ວ? ເປັນ 2 ມື້ 2 ມື້ 3 ມື້ນີ້ແຫຼະ. ແຕ່ກີ້ທຳມະດາ. ທຳມະດາ. ເປັນໄດ້ອີ່ຟ້າຢູ່ນຳແມ່. ຢູ່ພຸ້ນແຫຼະ. ເຫັນເດ້ງຂຶ້ນເຟສຢູ່. ມັນເຄີຍຍ່າງໄດ້ເລີຍ. ອີອ້ວນເຮົາດີວະ. ເທີຍ່າງໄດ້ໄປເປັນລະເທີ ນັ້ນລະໄດ້. ມືຂັດຫຼັງຍ່າງດິວໆໆໆໄດ້ດຽວນີ້. ກວດເຮືອນກວດຊານກໍໄດ້ດຽວນີ້ ເນາະ. ລ້າງຖ້ວຍລ້າງບ່ວງ. ຢ່າປາກເດີ ຢ່າປາກ. ທີ່ແອບໆມາ ລຳໂພງມາຍາວ 6 ໂມງແກ້ເຄື່ອງໄດ້ເຮີ້ຍ ວ່າຊິ ສະຫຼຸບວ່າລຸງພອນຄວາມດັນສູງ ເປັນເພາະອາການເມື່ອຍບໍ? ດຽວຖ້າຟັງທ່ານໝໍເພິ່ນວ່າ. ພໍດີກະເທີນຢູ່ ຕົວສູງ. ຫຶ? ລຸງພອນ 129 ເກືອບ 330 ກັບ 85 ເປັນໄດ້ ມັນຄືເມື່ອຍແທ້. ຄືຈັ່ງມັນວ່າສະຫຼຸບຄວາມດັນທ່ານສູງກວ່າປົກກະຕິຢູ່. ຄົງຄື ຄົງຄື ຄັນສູງອີ່ຫຼີແລ້ວມັນຊິອອກຢູ່ 160/90. ອໍ. ອັນນີ້ມັນພໍດີຄົງຄື ພໍດີຄົງຄື ພໍດີເຮັດໃຫ້ບໍ່ມ່ວນ. ເອີ ນະ ວັດເບິ່ງອົກຊີເຈນກ່ອນ. ນີ້ແຫຼະ ມັນຈັກກະຍານລູກຊາຍໄປຮຽນ. ເຄື່ອງວັດອົກຊີເຈນໃນເລືອດບໍ? ເອີ. ມື້ວານນີ້ກະໄດ້ໄປໃສ່ອົກຊີແຕ່ຢອກ. ອໍ. ເລີຍຄ່ອຍເຮັດໄປເຮັດໄປ ເຮັດໄດ້ກະ ຝຶກໃຫ້ລູກ ເຮັດບໍ່ໄດ້ແລ້ວກະແທນພໍ່ແຫຼະ. ແມ່ນແຫຼະ. ຍົວະເອົາເດ້ເນາະ. ຍົວະເອົາໄດ໋ ເດັກນ້ອຍຊຸມື້ນີ້ ຮຽນກະບໍ່ທໍ່ພາກປະຕິບັດອີ່ຫຼີໄດ໋ເນາະ. ເອີ ຮຽນມາເຮົາກະໄດ້ລົງປະຕິບັດຕົວຈິງ ກະຊິເກັ່ງໄປໃນໂຕ. ນ້ຳມັນໃສ່ສ່ຳໃດກໍ ເອີ ມັນມີຂີດລຸ່ມກັບຂີດເທິງນະ ມັນຢູ່ຫວ່າງກາງ ເຮົາໃສ່ຫວ່າງກາງນີ້ ເອີ ຖືກແລ້ວ ຄືກັນກັບນ້ຳມັນລົດຫັ້ນແຫຼະ ເຫັນບໍ່ ນ້ຳມັນລົດໄຖນະ. ເປັນພໍ່ເປັນແມ່ແລ້ວກໍຫ່າງໄປແລ້ວບັດນີ້ເນາະ. ນ້ອງຊາຍນີ້ກໍບໍ່ໄດ້ມາແລ້ວ ຊິມາແລ້ວພົງແລ້ວເນາະ ເຮືອນມັນມີ ປີລະເທື່ອແລ້ວຊິພໍ້ກັນບັດນີ້ພີ່ນ້ອງ. ແຕ່ເກົ່າຍັງວ່າມາຜູກແຂນແມ່ ຜູກແຂນພໍ່. ແມ່ນ ແຕ່ເກົ່າເທດສະການທີກໍມາຫາພໍ່ຫາແມ່ ພີ່ນ້ອງແຕ່ລະຄົນ. ໂຕແລ້ວຈຶ່ງເລີຍ. ແມ່ນ. ສູມາຫາຂໍພອນຢູ່ ອໍ ນີ້ລູກເຂົ້າມາປີລະເທື່ອ. ເອົາ ກໍໄດ້ເອື້ອຍແລ້ວ ຜູ້ນີ້ນະເປັນຈຶ່ງ. ປີໃໝ່ນີ້ລາວກະເຮັດພາເຂົ້າ ສັກອະນິດຈາ ນ້ອງນຸ່ງເອີຍ ເອື້ອຍຊິເຮັດພາເຂົ້າເດີ ລາວວ່າ. ບັງເອີນມາຖືກເລກ ໂອນໃຫ້ຕົວເອງຄ່າຍາມ. ໂດຍ. 3000 ບາດ. ຄືກັນລະແລ້ວ ຊຸມອັນພີ່ນ້ອງຂ້ອຍກະຢູ່ກຸງເທບກະ ອັນນີ້ຄືກັນແຫຼະ ເຮັດໂລດ ຕາມໃຫ້ຍາທ່ານພອນເພິ່ນມີລາຍໄດ້. ໂດຍ. ສາທຸຈ້າ ຄັນເປັນໄປໄດ້ກໍມາຈຸຈິກັນ ເຮົາບໍ່ມາແຕ່ດີ ມັນກະ ເພິ່ນຫຼົງນຳຫຼາຍຄົນ ເພິ່ນບໍ່ໄປຄຸ້ມຄອງ. ປອດໃຫຍ່ປາຍແລງ ມີແຕ່ຈົດຊື່ຈົດສຽງໃສ່ຫຼອດເລືອດ ເທເລືອດ ໃສ່ຊື່ແນວໃດ ພໍ່ຍັງບໍ່ ຫຼືວ່າຊິເອົາຊື່ແທ້? ເອົາພໍ່ບອຍນີ້ແຫຼະ. ພໍ່ບອຍແມ່ນເນາະ. ອາຍຸໃສ່ຈັກປີ? 40 40 ປີ. ຕົ້ນກະຂຶ້ນລົດນຳເຮົາເດ້ມື້ນັ້ນ. ໂອ້ ຜູ້ພາເພິ່ນໄປທາງນາໂມງ ນາໂມງອອກໃສ່ໜອງສະໂນ ອອກໃສ່ ຜູ້ຫ້ວຍມ່ວງ ອອກໃສ່ໜອງນົກຂຽນ. ໂດຍ. ບໍ່ຢາກໃສ່ ບໍ່ຢາກໃສ່ໂຄວິດ. ໂອ້ ມັນອັນນັ້ນເນາະ ທາງເນາະ ລຳບາກແຮງ. ໃສ່ໜອງແຕ້ ໃສ່ຕະການກໍຍັງຢາກຍາກ. ຄັນແມ່ນນ້ອງແຕ້ໃສ່ນ້ອງມາຂຽນກໍຄາ ໄປທາງພຸ້ນແລ້ວ. ຕື່ນມາກໍຢ່າມັນ. ກວດເລືອດນັ້ນ ກວດຢູ່ນີ້ນະ ມັນປົກກະຕິບໍ່ໄດ້. ຢູ່ໝ່ອງເອື້ອຍອຸດແນະນຳໄປນີ້? ບໍ່ ຢູ່ນຳໂຮງໝໍເຮົານີ້. ໂດຍ. ເຮົາເຫັນຫຼາຍຄົນນະ ຊຸເດືອນເອົາໄປກວດບໍ່ມີຫຍັງ. ແມ່ນ. ບັດເຮົາໄປກວດລະໄຂມັນຂຶ້ນ. ມັນຕ້ອງໄປກວດຢູ່ແຂວງບໍ? ເອົາໄປເຂົ້າເຄື່ອງໃຫຍ່ນີ້ ຄືເຮົາກວດໃຫ້ປ້າ ແລ້ວກັບອັນ ເຫັນບໍ່ ກັບທາງໄທ. ໂດຍ. ມັນເຄື່ອງໃຫຍ່. ແມ່ນ. ສະຫຼຸບພີ່ນ້ອງ ລຸງພອນກໍຊິໂດນເຈາະເລືອດ ນີ້ ຕຽມແລ້ວ ຕຽມອຸປະກອນເຈາະເລືອດ ເພາະວ່າທ່ານໝໍເພິ່ນຊິເອົາໄປກວດຢູ່ແຂວງ ຫຼືວ່າຢູ່ຈັງຫວັດຫັ້ນແຫຼະພີ່ນ້ອງ ເພິ່ນຊິເອົາໄປເຂົ້າເຄື່ອງໃຫຍ່ກວດ ເພິ່ນເປັນທ່ານໝໍໃຫຍ່ເນາະ ມື້ອື່ນເພິ່ນຊິເຈາະເອົາເລືອດລຸງພອນ ແລ້ວກະມື້ອື່ນເພິ່ນຊິເອົາໄປກວດ ຊິເອົາໄປຫາໂລກໃຫ້ ຫາທຸກຢ່າງເລີຍເນາະ ເປັນຫຍັງກໍຈັ່ງວ່າກັນອີກທີ ລໍຜົນຕວດເລືອດ ສະຫຼຸບກໍຄືບໍ່ທັນຮູ້ວ່າເປັນຫຍັງເນາະ. ບໍ່ທັນຮູ້ສາເຫດທີ່ ໂດຍ ຊິປົວ. ໂດຍ. ເບິ່ງແຕ່ນ້ຳຕານນີ້ແຫຼະ ຄັນນ້ຳຕານຕ່ຳ ຫຼືນ້ຳຕານຫຼຸດນີ້ກະກຽມຕົວນີ້ກ່ອນ. ໂດຍ. ຖ້ານ້ຳຕານປົກກະຕິກະຖືວ່າມື້ອື່ນຜົນກວດເລືອດອອກມາ. ໂດຍ. ຄັນບໍ່ເປັນຕາຢູ່ມາປຸກມື້ແລງ ເຈັບກະໂຕກະໂຕເດ້ ໄຫວຢູ່ ເຮັງໄປບໍ່? ຫຶ? ໄດ້ຢູ່. ທໍ້ ແຕ່ມັນບໍ່ເປັນຕາຢູ່ ມັນເມື່ອຍໆ ເຮັດໆ ຮັດໆ ຫັ້ນນະ. ຂ້ອຍຢ້ານ ນີ້ແຫຼະ ຕ້ອງຊົງບໍ່ຂຶ້ນແລ້ວ ຂ້ອຍຢ້ານນ້ຳຕານນີ້ບໍ່ຫຼຸດກໍຂຶ້ນນີ້. ແຕ່ວ່າຄວາມດົງຄວາມດັນຫຍັງກໍຖືວ່າບໍ່ປານໃດຢູ່ເນາະ. ພໍກະເທີນຊື່ໆ. ຄັນຊິປົກກະຕິກໍບໍ່ປົກກະຕິ ຜູ້ທີ່ເຮັດໃຫ້ເຮົາມັນອອກມາໃນຄວາມດັນນະ. ຄຸມຄືທ່ານໝໍວ່າ. ຂ້ອຍປົວຄົນ ຂ້ອຍແນໃຫ້ສອງຢ່າງນີ້ແຫຼະ. ອໍ. ປົວນ້ຳຕານນີ້ ປົວຕັ້ງຊົງນີ້ ແລ້ວຈັ່ງຊອກຫາປົວໄຂໝອກໄຂມັນ. ເຫັນບໍ່ ຜູ້ອື່ນປົວບໍ່ເຊົາ ຂ້ອຍໄປໃສ່ເຊົາ ຄູລິນກໍເຊົາວັບ. ໂອ້ຍ ມັນຊົງສູງຄູລິນ. ຫຼັງຈາກອອກແຮງງານໜັກ ເກືອແຮ່ກໍຂາດແລ້ວນີ້ ເປັນປານ ບໍ່ໄດ້ກິນສະປອນເຊີ. ປານຄັນນາສອງເຖົ້າເພິ່ນ ກຳມື ກວດເລືອດອອກມາ ເກືອແຮ່ກໍຕ່ຳ. ຄົນບໍ່ໄດ້ກິນນະ ຄົນບໍ່ໄດ້ກິນສະປອນເຊີ ເລືອດອອກຫຼາຍ. ສະປອນເຊີມັນກິນບໍ່ໄດ້ ກິນກະເພາະຂຶ້ນກ່ອນນະ. ແລ້ວກໍກິນ ກາເຟກະພາບໍ່ໄດ້ເຄີຍກິນຕິ? ບໍ່. ກາເຟ ກາເຟລາວ ກາເຟດີ. ລາວກິນນະ ຄັນລາວເຮັດວຽກເມື່ອຍ ລາວກິນແນວດຽວຄືວິຕາມິນຊີ ວິຕາມິນຊີຂວດນັ້ນນະ. ອິນຊີຄືຈະວ່າແຊບນະ. ສີສົ້ມລາວກິນນະ. ລາວກິນແຕ່ນັ້ນ ວິຕາມິນຊີ ກະຍາມເຊົ້າກິນເອັມຮ້ອຍ. ສີຄືເສື້ອເຈົ້ານີ້ນະ ມັນແຊບ. ໂອ້ ສີອັນນະ ອັນທັບທິມ. ລາວກິນແຕ່ແນວນັ້ນ ພໍ່ບອຍນະ ລາວບໍ່ໄດ້ກິນດອກພວກກາຟົງກາແຟ ມີແຕ່ປາບົວນີ້ແລ້ວ ດົບ ຊິໄປທາງໃດກໍດົບກາແຟກ່ອນ. ເປັນບໍ່ໄດ້ກິນກາແຟເລີຍ ດົບກາແຟກິນເລີຍ. ບໍ່ ເຮົາຄົນນັ້ນແຫຼະ ເຈົ້າບໍ່ໄດ້ນັ້ນບໍ່ ບໍ່ໄດ້ເປັນຫວັດເປັນຫຍັງບໍ່ກ່ອນໜ້ານີ້? ມີມື້ທຳອິດນະ ເປັນຫັ້ນແຫຼະ ຈາມຕະພຶດຕະພືຢູ່. ເປັນ ມີສ່ວນໃດ? ຂ້ອຍວ່າລາວໄຂ້ບໍ່ ຫຼືລາວແນວໃດ ໄອໂນ. ຕາກຝົນເບິດມື້ ຊ່ວງນະ ຝົນລິນນະ ຫາຫຍ້າໃຫ້ງົວນະ. ຫຼັງຈາກຫັ້ນແຫຼະ ຫຼັງຈາກຝົນເຊົາມາຫັ້ນແຫຼະ ລາວກໍເລີ່ມເປັນໂລດ. ຂ້ອຍນີ້ບໍ່ເຄີຍເປັນໄຂ້ຫວັດຫຍັງ ຂ້ອຍໄດ້ເປັນ ຫາກະເຊົາ. ລຸງແສງຄຳແຫຼະເຈົ້າ. ສັກໃສ່ຂ້ອຍແຕ່ເຊົ້າ. ເບິ່ງລຸງລີແດ່ວ່າ ບໍ່ເຊົາວ່າ ໄປແລ້ວກະເອົາໃບກວດເລືອດໃຫ້ເບິ່ງນີ້ ມີສຸເດືອນແທ້ ເລືອດກໍໄປກວດປົກກະຕິ. ເອົ້າ ຄັນຂ້ອຍປົວ ເອົາຕາມສະເຕັບຂ້ອຍເດ້ ຂ້ອຍວ່າ ແລ້ວທາງເຄື່ອງໃຫຍ່ກໍໄດ້ ຂ້ອຍກໍໄດ້ແທງໃໝ່ ແທງໃໝ່ກໍແທງ ລາວວ່າ ນາ ມັນອອກມາແລ້ວ ຂ້ອຍກໍຍັງບໍ່ໃສ່ ເຮັດທັງຊົງຂຶ້ນ ທັງເຮັດວິວ ທັງຊົງກໍປົກກະຕິ ເພິ່ນວ່າ. ຂ້ອຍເຫັນສອງແນວ ຕອນທຳອິດເພິ່ນແທກທັງຊົງເດີ ບໍ່ທັນໄດ້ເວົ້າວ່າໄຂມັນ ມີແຕ່ທັງຊົງ ເບິ່ງທັງຊົງກ່ອນ. ຜົນກວດເລືອດອອກມາແລ້ວເປັນຈັ່ງໃດ? ມາໄວເຖີດ ມີແຕ່ປາຍຢູ່ນີ້ນະ ລົງມາໃສ່ລອບແລງ ເຊົາວັບ ເຊົາວັບ. ໂດຍພີ່ນ້ອງ ປ້າບົວກໍອັບເດດໄວ້ສ່ຳນີ້ກ່ອນເດີຈ້າເດີ ຈັ່ງມາຕິດຕາມຜົນຕວດເລືອດລຸງພອນມື້ອື່ນແລ້ວກັນຈ້າ. ໄປລະຄ່ະ ພົບພໍ້ກັນຄລິບໜ້າຈ້າພີ່ນ້ອງ. ຂອບຄຸນທຸກກຳລັງໃຈເດີພີ່ນ້ອງເດີ. ເອົາບໍ່ລອດແລ້ວ ຄືຢອກ. ສະບາຍດີພີ່ນ້ອງ. ໄປແລ້ວຄ່ະ ສະຫວັດດີ.